ການພັດທະນາຊຸມຊົນຄ່ະ ການພັດທະນາຊຸມຊົນນະຄະ ເປັນກິດຈະກຳທີ່ເຮົາສາມາດຮ່ວມກັນພັດທະນາໄດ້ນະຄະ. ເຮົາມາດູນະຄະວ່າກິດຈະກຳໃນການພັດທະນາຊຸມຊົນນະຄະ ມີຂັ້ນຕອນ ຫຼື ມີສ່ວນຮ່ວມຢ່າງໄລນະຄະ. ການພັດທະນາຊຸມຊົນມີຫຼາຍດ້ານ ທີ່ຄອບຄຸມທັງດ້ານເສດຖະກິດ, ສັງຄົມ, ວັດທະນະທຳ ແລະ ສິ່ງແວດລ້ອມ, ໂດຍມັກມີກະບວນການຫຼັກຄື ການມີສ່ວນຮ່ວມຂອງປະຊາຊົນໃນທຸກຂັ້ນຕອນ. ຂັ້ນຕອນມີອະໄລບ້າງນະຄະ? ຂັ້ນຕອນໃນການພັດທະນາຊຸມຊົນກໍຄື ຕັ້ງແຕ່ການສຶກສາບັນຫາ, ການວາງແຜນ, ການດຳເນີນງານ ໄປຈົນເຖິງການປະເມີນຜົນ ເພື່ອສ້າງຄວາມເຂັ້ມແຂງ ແລະ ຄວາມຍັ່ງຍືນໃຫ້ກັບຊຸມຊົນ.